ກໍຕ້ອງຂໍກ່າວສະບາຍດີທ່ານຜູ້ຊົມທີ່ເຄົາລົບກັນທຸກຄົນ, ຍິນດີຕ້ອນຮັບເຂົ້າສູ່ Channel ທີ່ມີຊື່ວ່າ Smoke. ສຳລັບຄລິບນີ້ກໍຢູ່ກັນໃນເກມ Stickman and Gun ກໍເປັນເກມມັນໆອີກເກມໜຶ່ງ ຊຶ່ງຫາໂຫຼດໄດ້ຈາກທາງ Play Store. ສຳລັບຄລິບນີ້ຢ່າງນ້ອຍກໍມີອີກໜຶ່ງຍອດວິວເພີ່ມເຂົ້າມາ. ໂອເຄ ຖ້າພ້ອມກັນແລ້ວມາເລີ່ມເກມກັນເລີຍດີກວ່າ. ນີ້ຮະ ຕົວລະຄອນກໍຈະມີສາມຕົວ ອີກທີ່ເຫຼືອມັນຍັງລັອກຢູ່ນະ. ເລ່ນຕົວນີ້ໄປເລີຍ. ດ່ານທີໜຶ່ງ ສຳລັບການຕັ້ງຄ່າມັນກໍຈະມີ A ກັບ B ເອົາ B ຮະ ເພາະວ່າມັນຍິງງ່າຍ. ໂອເຄ ປິດເພງແປັບ. ເອົາ ລະດັບປະມານນີ້ກໍພໍເນາະ. ສັດປະຫຼາດມັນກໍຈະອອກມາເລື້ອຍໆຮະ ຕາມລຳດັບ. ໂອເຄ ນີ້ຄືລຳດັບທີໜຶ່ງ ເປັນສັດຕູທີ່ກາກໆຢູ່. ນີ້ ວາງລະເບີດໄປນີ້ຕາຍກ້ຽງ. ໂອເຄ ປືນນີ້ໃຊ້ໄດ້. ອໍ ອັບລູກປືນໃຫ້ແຮງຂຶ້ນເນາະ ຖືວ່າເຈາະສັດຕູໄປນີ້ແຮງເຕີບ. ໂອ້ ປືນນີ້ກໍມີຫຼາກຫຼາຍຢູ່ນະ ມີກະທັງ AK47 MP5 M4A1 ກໍມີນະ ມີທັງສະໄນດ້ວຍ. ໂອເຄ ດຽວຈະຫາເງິນຊື້ນະ. ມຶງຣີໂຫຼດໄດ້ເປັນເຕົ່າຮະ. ໂອເຄ ວາງລະເບີດໄປກ່ອນ ດຽວຈະຕາຍ. ໂອ້ ມີອັບເລເວລ ລືມໄປ. ນີ້ກໍຄືການອັບເລເວລ ໜຶ່ງເລເວລເທົ່າກັບໜຶ່ງອັບຂອງສະກິລ. ດຽວຈະມາເອົາເລືອດນະ. ເລືອດກໍຈະເພີ່ມປະມານນີ້ນະ. ໂອເຄ ໂອ້ ໂອ້ຍ ມາຣີໂຫຼດຫຍັງຕອນນີ້? ນີ້ແນ່ ຮຽບຮ້ອຍ. ໂອເຄ ດຽວຈະເກັບເງິນຊື້ປືນດ້ວຍ. ຣີໂຫຼດ ຍິງມັນ ຍິງມັນໄປ. ຄວາມຫວັງມີພຽງໜຶ່ງດຽວເທົ່ານັ້ນ Stickman ສູ້ໆ. ສັດປະຫຼາດມັນຈະມາຍຶດຄອງໂລກ. ໂອເຄ ຕ້ອງປົກປ້ອງໄວ້ໃຫ້ໄດ້. ໂອເຄ ປືນ ໂອເຄ ມາ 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 ວາງລະເບີດໄປ ຍິງດັກໜ້າມັນ. ໂອ້ ຕາຍກ້ຽງ. ໂອເຄ ເງິນມີ 500 ກວ່າແລ້ວ. ອໍ ອັບເວລດ້ວຍ. ຂໍເປັນເກາະກໍແລ້ວກັນນະ ແລ້ວກໍເລືອດ. ສຳລັບປືນນີ້ ຊື້ປືນໃໝ່ເລີຍ. ອໍ ໃຊ້ໄດ້ຮະ ໃຊ້ໄດ້. ລູກປືນນີ້ຫຼາກຫຼາຍເລີຍທີດຽວ. ຍິງມັນ ຍິງມັນ. ຄວາມມັນໄດ້ເລີ່ມຂຶ້ນແລ້ວນະບັດນີ້. ໂອເຄ 6 ສ່ວນ 10 ແລ້ວ. ຍິງແບບລັວໆຮະ ໃຊ້ໄດ້. ເຂົ້າມາດິ ເຂົ້າມາ. ໂອ້ໂຫ ໂອເຄ ມີຊອມບີ້ມາດ້ວຍ. ຊອມບີ້ຮະ ຍິງຫົວຮະ. ສັດປະຫຼາດນີ້ຍິງຫົວນີ້ຈະຕາຍງ່າຍ. ນີ້ແນ່ ໂອເຄ ໂອເຄ 8 ສ່ວນ 10 ແລ້ວ. ມາ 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 ສັດຕູກຳລັງມາ. ເອົາມັນດິ ເຂົ້າມາກໍຕາຍຮະ. ເຈາະ ປືນເຈາະ ລະເບີດ. ນີ້ຮະ ໂອ້ໂຫ ຕາຍເປັນກຸ່ມ. ສຸດຍອດ. ເງິນນີ້ກະຈາຍເຕັມພື້ນ. ມັນຮະ. ຮຽບຮ້ອຍ. ໂອເຄ ດ່ານສຸດທ້າຍແລ້ວຂອງດ່ານທີໜຶ່ງ. ໂອເຄ ໂອ້ໂຫ ມາກັນພຽບ ມາກັນພຽບກໍຕ້ອງຕາຍແບບນີ້ ຕາຍເປັນກອງ. ໂອເຄ ໂອເຄ ອູ້ ມີເພັດດ້ວຍ ເອົ້າ. ໂອເຄ ຈົບຮະ. ມາ ວາງລະເບີດໄປກ່ອນຮະ ເພື່ອຄວາມປອດໄພ. ນີ້ຮະ ເຮັດຊັອດແລ້ວ ມາໄດ້ເລື້ອຍໆຮະ. ສັດຕູນີ້ຈະເປັນຊອມບີ້ນະ ອອກມາກ່ອນນະ. ໂອເຄ ອີກທີ່ເຫຼືອນີ້ຈະຕາມມານີ້ໂຫດແນ່. ເຮັດຊັອດ ເອົາໄປ ອູ້ ເກັບ ເກັບໄປເລື້ອຍຮະ. ນີ້ ຮຽບຮ້ອຍ. ສັດຕູນີ້ຈະອັບເກຣດລະບົບຂຶ້ນມາເລື້ອຍໆນະ. ນັ້ນໄງ ມາແລ້ວ ຫົວລອຍໄດ້ ໂອເຄ. ສະນັ້ນກໍຕ້ອງອັບເກຣດລະບົບປືນຂຶ້ນໄປອີກຂັ້ນ. ໂອເຄ ດຽວຂໍຍິງໄອ້ພວກນີ້ກ່ອນ ມາ ໂອເຄ ວາງລະເບີດໄປທົ່ວ ເພື່ອຄວາມປອດໄພ ແລະ ຊັບສິນ. ໂອເຄ ຊື້ປືນກ່ອນ ຈະຊື້ເປັນປືນ UMP45 ເນາະ. ໂອເຄ ໂອ້ໂຫ ໃຊ້ໄດ້ ໃຊ້ໄດ້ ໃຊ້ໄດ້ຮະ ຍິງທີທະລຸທະລວງ. ລູກປືນນີ້ກໍມີ 30 ກວ່າລູກ ມີ 30 ລູກ ປະມານນີ້ແຫຼະ. ໂອ້ ມີສັດເລືອຄານມາ ເອົ້າ ຕາຍຊະແລ້ວ. ໂອເຄ ງູຊອມບີ້ ຕະກູນຊອມບີ້ນີ້ມາໝົດລະ. ວາງລະເບີດໄວ້ອີກ ເອົ້າ ເກັບໄປເລື້ອຍຮະ. ຍິງຫົວນີ້ມັນຈະເປັນຈຸດອ່ອນ. ອູ້ ຕົວໃຫຍ່ຮະ ລູກພີ່ມັນ. ໂອ້ໂຫ ມາ ຕອນນີ້ໄດ້ດຳເນີນມາເຖິງດ່ານທີ 19 ກັນແລ້ວນະ. ອາວຸດດີ ອຸປະກອນດີ ງານກໍອອກມາດີຮະ. ໂອເຄ ໂອ້ໂຫ ຕອນນີ້ຂົນອອກມາກັນພຽບແລ້ວຕອນນີ້. ອໍ ສັດເຫຼັກກໍຄືໄອ້ເຈົ້າໜອນ ກໍໄດ້ອັບເກຣດເປັນເກາະເຫຼັກຮະ. ໄອ້ຊອມບີ້ກໍຖືຄ້ອນມາຈະທຸບ. ໂອເຄ ແຕ່ສຸດທ້າຍກໍລະເບີດໃສ່ຕາຍ. ໂອເຄ ເຈາະເຂົ້າໄປ. ໂອ້ໂຫ ກວ່າຈະຕາຍໃຫ້ໄອ້ໜອນນີ້ ຕົກ. ໂອເຄ ໂອເຄ ຍິງໄປຮະ. ສັດທາງອາກາດກໍຕົກຕາຍ. ໂອເຄ ຕອນນີ້ກໍໄດ້ເງິນຫຼາກຫຼາຍພໍສົມຄວນເນາະທ່ານຜູ້ຊົມ. ໂອເຄ ຂໍຊື້ກ້ອງຖ່າຍຮູບ. ອັນນີ້ຂໍຕັ້ງຊື່ວ່າກ້ອງຖ່າຍຮູບເນາະທ່ານຜູ້ຊົມ. ໂອເຄ ມັນກໍຈະຕັ້ງເວລາແລ້ວ ມັນກໍຕ້ອງແຄບເຈີ ໂອເຄ ຕາຍຮະ. ໂອເຄ ວາງລະເບີດໄປ. ດ່ານສຸດທ້າຍນີ້ອຶດແລະທົນ. ແລ້ວກໍຂໍຈົບຄລິບກັນພຽງເທົ່ານີ້ຮະທ່ານຜູ້ຊົມ. ພົບກັນໃໝ່ໃນຄລິບໜ້າ.